ກັບທັກທາຍສະບາຍດີເດີພີ່ນ້ອງ ທັກທາຍສະບາຍດີພີ່ນ້ອງ ອີກຄືເກົ່າ. ແດດອອກມາແລ້ວບັດນີ້ພີ່ນ້ອງ ມື້ເຊົ້ານີ້ພັດຝົນຕົກແປັບໆໆມາ. ຕອນນີ້ນ້ອງມາຍຊິມາຫໍ່ສົ້ມໝູຈ້າພີ່ນ້ອງ ທີ່ນ້ອງມາຍຕຳສ່ວນປະສົມໃສ່ແລ້ວລຽບຮ້ອຍ. ນ້ອງມາຍກໍຊິມາທຳຫໍ່ສົ້ມເນື້ອໝູກັນ ເຮົາກໍຊິມີໜັງມັນໃສ່ນຳເນາະ. ຕອນນີ້ເຮົາເຮັດປັ້ນເປັນຫໍ່ ເປັນຫໍ່ ເປັນຫໍ່ລຽບຮ້ອຍຈ້າພີ່ນ້ອງ. ນີ້ ເຮົາກໍຊິໃສ່ໝາກເຜັດດິບນຳ ໃສ່ໝາກເຜັດດິບ ເພາະວ່າບ່າວປຽນລາວມັກກັດໝາກເຜັດຫຼໍ ແລ້ວກໍໃສ່ຕອກມັດເອົາຈັ່ງຊີ້ເນາະ. ນີ້ກໍຈະໃບຕອງຂອງເຮົາຈາກສວນເຮົາເອງເລີຍ. ກໍຊິມາຫໍ່ເລີຍ. ທ້ອງກໍຊິຂີ້ໂປ້ຈັກໜ້ອຍພີ່ນ້ອງເອີຍ ກຳລັງຫຼຸດຫຸ່ນຢູ່ພີ່ນ້ອງ ຫຼຸດຫຸ່ນຢູ່ໄດ໋. ນີ້ເຮົາກໍຊິໃສ່ແບບນີ້ລົງໄປເລີຍ ໃສ່ໝາກພິກໜຶ່ງໜ່ວຍ. ເພິ່ນເອົາມີດຕັດມາ ບໍ່ໄດ້ຕັດຮອດຕອງ. ອັນນີ້ເຂົ້າໄປເລີຍ ຕອງກໍບໍ່ໄດ້ຕາກແດດດົນພີ່ນ້ອງ ຈະວ່າຊິແຕກວ່າຈະ. ຍາວອີ່ຫຼີ. ສຽງໂຄະໆເລີຍ. ເອົາແບບທຳມະດານີ້ແຫຼະເນາະພີ່ນ້ອງ ມັນຈັ່ງຊິບໍ່ແຕກ. ເຮົາເຮັດກິນເອງ ເຮົາມັດຕອກອັນດຽວກໍໄດ້ພີ່ນ້ອງ. ເຮົາບໍ່ຕ້ອງມັດ ບໍ່ຕ້ອງມັດຫຼາຍເສັ້ນ ມັດເສັ້ນດຽວກໍພໍ. ຕ້ອງໃສ່ພິກລົງໄປ. ຕ້ອງຫໍ່ໃບຕອງ. ແມ່ໃຫຍ່ລາວຊິລົງເພຈນະ. ມັນຈະໃບຕອງໃຫຍ່ໆ ພີ່ນ້ອງ. ດຽວລອງມາບໍ່ໄດ້ເອົາມີດຕັດມາ. ວ້າວ ນີ້ເລີຍ ທີ່ນ້ຳມັນ ອັນນັ້ນໄວ້ ຫອມ ຫອມມາກ. ເປັນຫຍັງຄືເຮັດດີ ເອົາແບບງ່າຍໆ ນີ້ແຫຼະເນາະພີ່ນ້ອງ. ເຮົາບໍ່ຕ້ອງໄປເຮັດຫຼ່ຽມເຮັດຫຍັງມັນດອກ ເພາະເຮົາຫໍ່ກິນເອງ. ຈັ່ງໃດກໍໄດ້ ແບບນີ້ແຫຼະມັນຈັ່ງແຊບ. ວ້າວ ຫໍ່ບັກໃຫຍ່ ເຕັມກຳມືເລີຍ. ໂອ້ໂຫ ບັກໃຫຍ່. ເອົ້າ ໜໍ່ໄມ້ຕຳ ຕຳຈົນປັ້ນໄດ້ບໍ່ພີ່ນ້ອງ ບໍ່ມີເນົ່າ. ບາງຄົນວ່າເຮັດສົ້ມມັນເນົ່າ ໂອ້ຍ ບໍ່ມີເນົ່າພີ່ນ້ອງ. ເຮັດຕາມສູດ 1:2 ບໍ່ມີເນົ່າພີ່ນ້ອງ. ປະກັນຄວາມນົວ ນົວ ນົວເກີນ ນົວ ນົວ ນົວມາກເລີຍ. ຕຳຈົນປັ້ນໄດ້ບໍ່ພີ່ນ້ອງ ມັນຈຶ່ງບໍ່ເນົ່າ. ເຮັດສົ້ມເຮົາຕ້ອງຕຳຈົນມັນໄດ້. ໜໍ່ໄມ້ເຮັດສົ້ມມື້ດຽວກໍເປັນ ບໍ່ໄດ້ຍາກຫຼາຍມື້. ເຮັດຕອນເຊົ້າແບບນີ້ ແລ້ວກໍຕອນແລງມາກໍໃສ່ຕູ້ເຢັນໄວ້ພີ່ນ້ອງ ຮັບຮອງອະລ່ອຍແຊບ. ເຮົາບໍ່ຕ້ອງປະໃຫ້ມັນ ທີ່ວ່າໃຫ້ມັນສົ້ມ ໃຫ້ມັນນັ້ນ ແບບວ່າເຮົາເຮັດໄດ້ ເຮັດຕອນເຊົ້າຈັ່ງຊີ້ ແລ້ວກໍຍາມມື້ແລງຫັ້ນເດ້ພີ່ນ້ອງ ຍາມມື້ແລງແລ້ວເຮົາເອົາໃສ່ຕູ້ໄວ້ໂລດ ເຮົາມາປີ້ງແລ້ວມັນຊິມີລົດຊາດແຊບ. ບາງຄົນກໍວ່າກິນສົ້ມໝູເຈັບທ້ອງ ອັນນັ້ນນະ ເຂົາເຈົ້າປະໄວ້ ເຂົາເຈົ້າປະໃຫ້ມັນສົ້ມ ເຂົາເຈົ້າຈັ່ງເອົາໃສ່ຕູ້ເຢັນ ກິນແລ້ວແພ້ທ້ອງພີ່ນ້ອງ. ຄັນເຮົາເຮັດແບບນີ້ນະ ແບບວ່າມັນເປັນນິດໆໜ້ອຍໆນະ ເປັນແດ່ບໍ່ເປັນແດ່ ແລ້ວເຮົາມາໃສ່ຕູ້ໄວ້ບາດນີ້ ໂອ້ຍ ເອົາມາປີ້ງແຊບ ບໍ່ມີເຈັບ ຮັບຮອງບໍ່ມີເປັນຫຍັງ ບໍ່ມີເຈັບທ້ອງຫຍັງ. ໜໍ່ໄມ້ເຮັດກິນປະຈຳ ໜໍ່ໄມ້ບໍ່ເຫັນເປັນຫຍັງ. ຜູ້ລາງຄົນວ່າກິນໝູເຈັບທ້ອງ ຄັນເຮົາເຮັດບໍ່ສະອາດຫຼາຍກໍແພ້ທ້ອງ ແຕ່ວ່ານ້ອງມາຍກິນໝູຄືວ່າບໍ່ໄດ້ຄ່ອຍເປັນຫຍັງ ຄືທຳມະດາຢູ່. ນີ້ ໝໍ້ສຸດທ້າຍແລ້ວ. ຂະໜາດເຮົາຕຳໃຫ້ມັນໄດ້ແລ້ວລຽບຮ້ອຍ ເຮົາກະຊິມາປັ້ນ ປັ້ນແລ້ວເຮົາກະຊິມາປະໄວ້ໃຫ້ມັນຈັບໂຕກັນ ກ່ອນເຮົາຈະມາຫໍ່ ຈັ່ງສະບາຍພີ່ນ້ອງເອີຍ. ຈີກອອກກໍຈະບໍ່ໄດ້ອອກ ຄວາມທີ່ມັນຈັບໂຕກັນຫັ້ນນະ. ຈັກໜ່ອຍ ຈັກໜ່ອຍ. ຮຽບຮ້ອຍ ໂອເຄຈ້າພີ່ນ້ອງ ມາເທົ່ານີ້ກໍຕ້ອງມາຂໍຈົບຄລິບໄວ້ສາກ່ອນເດີ. ລູກຄ້າມາແລ້ວພີ່ນ້ອງ ພໍດີວ່າ